ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ଆଜି ସକାଳୁ ସକାଳୁ ଏଇଟା ମୁଇଁ ସୁଜି ଉପମା କରବି। ତ ଦେଖୁନ୍, ଏଇଟା ସୁଜିକେ ଭାଜି ଦେଲିନ, ଆଉ ଏଇଟା ବସେଇ ଦେଇଛେଁ ପନିପରିବା ଯାକ ଟିକେ। ଆଜି ଜିମୁ ବୋଲୁଛୁ, କେନ୍ତା ହଉଛେ ଯେ କେଜାଣେ। ଏ ବାବୁ କାହିଁ ଗଲା? ଆମର ଟୁଇଁ ଏଇଟା ହିଁ ସକାଳୁ ସକାଳୁ ବରା ଖାଇଛନ୍ ଖାଲି। ନା ଟୁଇଁ? ନୂଆ ସଦସ୍ୟ ଯେ ଉପରକେ ଦେଖୁଛନ୍, ଝୁମରେଇ ହଉଛନ୍। ଆଉ ଏବେ ଟାଇମ୍ ହେଇଗଲାନ କେତେଟା? କେତେଟା ହେଲାନ ଗା? ହଁ, 9 ବାଜିଗଲାନ। ଉଡ଼ି ବାବା, 9 ବାଜିଲାନ। ତ ଆୟାନ ଯାଇଛେ ବାରିଆଡ଼କୁ ମୋର୍ ମାର୍ ସାଙ୍ଗରେ। ଗାଧେଇ ଯାଇଛେ ମୋର୍ ମା ବାରିଆଡ଼କୁ ବେଲେ, କିନ୍ତୁ ସେ ବି ଯାଇଛେ ମୋର୍ ମାର୍ ସାଙ୍ଗରେ। ଦେଖୁନ୍, ଧନିଆ ପତ୍ର ମୋର୍ ମା କେନ୍ତି ରଖିଛେ ଯେ। ଇଟା ହେଇଗଲାନ 4-5 ଦିନ ପୁରା, ଦେଖୁନ୍ କେନ୍ତା ହେଇକିରି ଅଛେ ପୁରା ଯେ। ଫ୍ରିଜ୍ ଅଛେ, ଫ୍ରିଜରେ ନାଇଁ ରଖବାକ, ଇନେ ରଖିଛେ। ପାନି ଦେଇକି କିନି ଗ୍ଲାସରେ ରଖିଛେ। ଏଇଟା ହେଇଗଲାନ ପୁରା 5-6 ଦିନ ହେଇଗଲାନ ପୁରା। ଦେଖୁନ୍, ପୁରା ଏନ୍ତା ହେଇକିରି ନ ଅଛେ ଏଇଟା। ଟିକେ ଟିକେ ପାଚଲାନ ଯେ। ତ ଦେଖୁନ୍, ରେଡ଼ି ହେଇଗଲା ମୋର୍ ଉପମା। ସାଙ୍ଗମାନେ, ଆମର ଆୟାନ ଆଜି ଗାଧି ଗୁଧା ସାରିଲାନ ଆଉ ଏଟା ଖେଲୁଛେ ଖାଇ ଖୁଆ କିରି। ଆଉ ଉପମା ତ ଆଜି କରାହେଇଥିଲା, ଉପମା ଖାଇ ଖୁଆକି ମାମା ରାନ୍ଧି ରୁନ୍ଧା ସାରିଲାନ। ଆଜି ଜିମୁ ବୋଲଛୁ, ଆଜି ଜିମୁ। ମୋର୍ ମା ଏଇଟା ସଫା ସୁତର କରୁଛେ, କାଏଁ ସେ ଦୋକାନରେ ଜରି ଫରି ଯାହା ଯାହା। ଆଜି ଜିମୁ ବୋଲଛୁଁ, ଦେଖୁଁ କାଁ କାଁ ହଉଛେ ଯେ। ଆମର ବାପା ପୁରୀ ଯାଇଥିଲେ, ଚୁଡ଼ି ଆନି ଦେଇଛନ୍ ମୋର୍ ମା ଲାଗି, ସେ ହାଟକେ ନାଇଁ ଯିବାକୁ ଚୁଡ଼ି ଆନିଛନ୍ ଛୋଟ ଛୋଟଟା ପୁରା। ଦେଖୁନ୍, ଏବେ ବାଜିଗଲାନ 2ଟା ଆଉ ଆମର ଆୟାନ ଇଛାଁ ଶୋଇକି ଉଠଲା, ଗୋଟେ ଭାତ ଖାଉଛେ। ଖୁଆଇ ସାଇଲିନ ଏଇଟା ତାହାକେ ଭାତ, ଖାଇ ସାଇଲାନ। ଆମେ ନୁହେଁ ଖାଉତାଲି, ଆଉ ଆମେ ଯାଉଛୁ ତିନି ଭାଇ ଭଉଣୀ ଏଛେନକା ଖାଇମୁ। ଇଏ ଖାଇ ସାଇଲା, ଟିକେ ହଜମ କରୁଛେ। ଇଏ କଣ ତୋର ପେଟ ଟିକେ ଦେଖେଇ ଦେ ତ ସମସ୍ତଙ୍କୁ। ଆମର ବଡି ବିଲ୍ଡର ପେଟ ଦେଖ ପୁରା। ସେ ଗଣେଶ ମହାପ୍ରଭୁ କର ତ, ଗଣେଶ ମହାପ୍ରଭୁ କର, ଗଣେଶ ମହାପ୍ରଭୁ କରବ। ଯେନ୍ ଖାକଲି କରିଥିଲୁ ଛେଙ୍ଗା କର ନା, ଗଣେଶ ମହାପ୍ରଭୁ କର। ତ ଆମେ ଯାଉଛୁ ଛେଙ୍ଗା ଭାତ ଖାଇମୁ। ମୋର୍ ମା ଆଉ ବାବୁ ଖାଇ ସାଇଲେନ। ଇଛେଙ୍ଗା ଆମେ ତିନି ଭାଇ ଭଉଣୀ ଭାତ ଖାଇମୁ। ଏବେ ଇଏ ଇଛେଙ୍ଗା ଶୋଇକିରି ଉଠି ସେ ମିନା ହେଇ ମାଇଲାନୁ ଏଦେ। ଖାଇବୁ, ଡାଲି ଖାଇବୁ କା? ଡାଲି ଖାଇବୁ? ଡାଲି ଖାଇବୁ? ହଁ, ଡାଲି ଖାଇବୁ? ଖାଇବୁ? ଯା। ଯାଉ ଆଗ। ଡାଲି, ଡାଲି କିଏ ଖାଇବ? ଡାଲି, ଡାଲି, ବାବୁ ଡାଲି। ଧର ଚାମଚ ଧର, ଡାଲି ଖାଇଦେ, ଧର। ଚାମଚ ଧର, ଡାଲି ଖାଇଦେବୁ ଯା। ଚାମଚ ଧରିକି ଡାଲି ଖାଇଦେବୁ ଯା। ବ, ଡାଲି ଖାଇଦେବୁ ଯା। ଇବା। ଇବା। ନାକ ଦେଖ ତୁଇ ମାକୁ। ମାକୁ। ଏଇ, ଏଇ। ଆମେ ବି ଆଜି ଯିବାର ଥିଲା, ଆଜି ବି କ୍ୟାନସେଲ ହେଲା। କାଁ କରବ କହ? ଏ, ଇ ବାବୁ, ଇ ବାବୁ, ମାରୁଛେ, ମାରୁଛେ ମତେ। ନାଇଁ ଲୁବ କରବା ମାରୁଛେ। କେନ୍ତା ହସା ଦେଖ ନ। ଇ ବାବୁ, ଏ। କେନ୍ତା ହସା ଦେଖ ନ। ସେ ପିଟବା ହେଟା ଯେ ସେ ବି ଧରୁଛେ। ତୁଇ ବୁଝି ନାଇଁ ପାର। ଦେଖିଲୁ କେନ୍ତା? ଇ ବାବୁ, ଆୟାନ, ଏ କରୁନ୍ ଚାଲ, ତୋ କେଟା ଖାଇମା ଭାତ। ଏବେ ହେଇଗଲାନ ସନ୍ଧ୍ୟା 4ଟା। ତ ଆଜି ଆମର ଏନେ ସୋମବାର ହାଟ ବଇସି ବୋଲି ମାଇଝି ମାନେ ଯାଉଛନ୍। ଆମର ବାବୁ ଯେ ଡାଁଡ଼େ ଦେଖୁଛେ ଶଙ୍ଖୁ ଠିଆ ହେଇକରି। ହାଏ, ହାଏ କରିଦେ ବାବୁ। ସେ ପୁରା ଖୁସ୍। ଏବେ ଯିବା ତାର ମାମୁର୍ ସାଙ୍ଗରେ ଦୁକାନ। ବାବୁ ଯିବା ଆଜି ତାର ମାମୁଁ ସାଙ୍ଗେ ଦୁକାନ। କାହିଁ ଲାଗି ବୋଇଲେ କି ନାଇଁ, ତାର ମାମୁଁ ତାର ଲାଗି ଚପଲ ସାରେ ଏଇଟା ଆଣି ଦେଇଛେ ଯେ ଆମର ବାବୁଙ୍କ ଛୋଟିଆ ହେଇଗଲା। ବଏଲେ ମୁଇଁ ତାକେ ଧରିକିରି ଯିମି ବୋଲଛେ। ଏକ୍ଚୁଆଲି ବାବୁକେ 2 ବର୍ଷ ନୁହେଁ ବି, 18 ମନ୍ଥ ହଉଛେ ହେଲା। ମୁଇଁ ବୋଇଲି କି 2 ବର୍ଷିଆ ଚପଲ ଆନ ବୋଇଲି, ହେଲେ ବି 2 ବର୍ଷିଆ ଚପଲ ଆନିକିରି ବି ତାହାକେ ନାଇଁ ହେଲା, ହେଲା। ନାଇଁ ହେଲା ବୋଇଲେ ମୁଇଁ ଯିବା ତାକୁ ଧରିକିରି ଇଛୁଙ୍କା ଘିନି। ନାଇଁ କରେ, ଏତକ ସେ ମେସିନ୍‌କୁ ବଜାଲାନ। ଏ, 4 ବାଜଲାନ ରଜତ, କେତେବେଲେ ଯିବୁ? 4 ବାଜଲାନ, କେତେବେଲେ ଯିବୁ? ଏଟା ମା। ସେ ବକ୍ସ ଭିତରେ ଦେଖ, ମୋର୍ ମା କାଣା କାଣା ପୁରେଇଛେ ସେ। ଏ ବାଜୁଛେ ନାଇଁ କିନି ବୋ? ଏ ହେ। ଶାଢ଼ୀ ପୁରେଇଛେ ଲଗାବା। କାଣା ଇଟା ବକ୍ସ ଲଗାବା? ଇଟା କାଁ କରବା? ଇ ବକ୍ସ କାଁ କରବା? କାଇଁ ଯେ କେନ୍ ଶାଢ଼ୀ ବୁନି ଦେବା? ବୁନି ଦବୁ ତ ପାଟଟେ। କେନ୍ତା ଶାଢ଼ୀ ବୁନୁଛେ ବୋ? ହଲେ ଖାଲି ବମକାଇ ମାନେ ବୁନୁଛେ। ସମ୍ବଲପୁରୀ ଶାଢ଼ୀ ନାଇଁ? ହେନ୍ତା କାଁ? ଦେ ଚଲାବା ବୋଇଲେ ସଜେଇ ସୁଜା କି। ଗିଗା, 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 ଗିଗା। ଇଟାକେ କେତେବେଲେ ଧରିକି ଯିବୁ ସିନା? ଆଁ? ଚପଲ ପରେ ଆନବୁ, ଏଟା ସାନ ହେଇଯାଉଛେ। ଇଟାକେ ନେଇକି ଯା ଯେ, ଠିକ୍ ବାଛିକିରି ପୁରା ପିନ୍ଧେଇକିରି ସେନେ ଆନବୁ, ପୁରା ଟିକେ ବଡ଼ ହଉଥିବା, ପୁରା ଗଲି ଯେନ୍ତା ଯାଉଥିବା ଆନବୁ। ନାଇଲେ ଇଟା କିନି, ଏଟା ମାସେ ନାଇଁ ପିନ୍ଧବା, ଆମେ ତ ବଡ଼ ହେଇଯିବା। କାଣା ନେବ ସୁନ୍ଦରୀ? ଏ ଦେଖ ତ କିଏ ଯେ? ଏ ସେ ମାନଙ୍କର ପରୀର ବନି ତ। ତୋର ନା କାଣା? ଆଁ? ଏଇ। ଏ ଦେଖ ତ କିଏ ଯେ? ଦିଦି। କାଣା ନେବ କହ ତ? ଘିନି ଆଇଲେ ଯେ ଆମର୍ ବାବୁକେ ଦେଖ ନ, ଏବେ। ଇଏ ବେ, ଧର୍, ତୁଇ ପନିଆ ଧର୍, ତୁଇ ପନିଆ ଧର୍। ଏ ଛିଡ଼େଇ ସାଇଲାନ ଦେଖ, ଅଲଗେଇ ସାଇଲାନ। ଯିବା ଦି ଜଣ କରି। ଏ ପଇସା ନେ, ପଇସା ନେବେ। କାହାକେ ଦେଖୁଛ? ଏ କିଏ ଶୁଇଛେ ଦେଖ ତ ହେଟା। କିଏ ଶୁଇଛେ ହେଟା? କିଏ ଶୁଇଛେ? କିଏ ଶୁଇଛେ? କୋକୋ। ମାମୁଁ ଯାଇଥିଲା ବଜାର। କାଣା କାଣା ଆନିଛେ ଦେଖମା। ଆଜି ଆମର ଇନେ ବସିଛେ କିନି ସୋମବାର ବଜାର ବୋଇଲେ ସେ ବଜାର ଯାଇଥିଲା। ଦେଖ କାଣା ଆନିଛୁ ଯେ। ଲଙ୍କା, ବାଇଗଣ, କୋବି, ଟମାଟର। ଦେଖା। ବାଇଗଣ ଆନିଲି ନା? ଦେଖାନ୍, ଦେଖାନ୍, ଦେଖ, ବାଇଗଣ ଆଣିଥିଲୁ କାନୁ। ଦେଖାନ୍, ଦେଖାନ୍, ଦେଖାନ୍ ବେ। ବରା ସିଙ୍ଗଡ଼ା କାଁ କାଁ ଆନିଥିତୁ କିନି ଖାଇଥିତା। କେନୁ ସେ ଆନବୁ, ହେନ ଆନୁ ଯେ। ବାକି ସୁବଲିଆରୁ ରାତି 10 ବଜେ ଆନବୁ ଯେ, ଆମେ ଟାକିଥିମୁ ଖାଇବାର ଲାଗି। ଦେଖୁନ୍ ମା କାଣା କାଣା ଯେ, ଇଆଡ଼େ ଆନ। ଖେଲୁ ବୋଲଛେ। ଏବେ ଏଟା ଇଆଡ଼େ ଖସରା ତ। ମାମୁଁ, ମାମୁଁ ନେ ଯିବୁ। ମାମୁଁ ନେ ଖେଲିବୁ ଯା। ଏ କଞ୍ଚା ପତ୍ର ବି ଏଦେ ଆନଛେ ମା। ଉଲି, କଞ୍ଚା ଉଲି। ଇବା କାକଡ଼ି ବି ଆନଛେ ଗୋ। ସକାଳ, କାଲକେ ସଂକ୍ରାନ୍ତି ବୋଲି ଶାଗ ରାନ୍ଧବ। ଆଜି ରାନ୍ଧବୁ, ଖାଇଦେମା ଏଇଛେନ୍। ଏଇଟା ଆମର ଇଆଡ଼େ ଜିନିଷ ମାନେ ପୁରା ଫ୍ରେଶ ଜିନିଷ। ଦେଖ। କାଏଁ ନା ଇଆଡ଼େ ପୁରା ମାନେ ଆମର ଇନେ ଯାହା ଚାଷ କରସନ୍ ଘରେ, ସବେ ବିକି ନେସନ୍। ଦେଖ। ଯାଅ, ଚାହା ଚୁହି ଟିକେ କର୍ମା, ପିଇମା। ଇଏ ଆନଲେ କେନ୍ତା ବାଇଗଣ ଆନସି କହ, ପୁରା ଟାନ୍ ଟାନ୍ ବାଇଗଣ ଆନସି। ଚଟନି ପତ୍ର ମାନେ ଆନବାକେ ପଡ଼ବା, ପୁରା ଫ୍ରେଶ ଅଛେ ଗୋ ମା। ଏ ବାବୁଆ, ମାମୁଁ ନିକି ଯା, ମାମୁଁ ସାଙ୍ଗେ ଖେଲବୁ ଯା। ତ ଦେଖୁନ୍ ସାଙ୍ଗମାନେ, ଏବେ ଏଇଟା ଆମେ ଖାଇଦେଉଛା କ୍ଷୀରି ଟିକେ। ଯା ମାମୁଁ ନିକି ଯା, ହେଦେ ମାମୁଁ ଡାକଲାନ ରେ, ହେଦେ ଯା। ଆ କ୍ଷୀରି ଖାଇବୁ ବୋଇଲେ ଆ, ଖୁଆଇଦେବି, ଆ। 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 ଆଇଲୁ କାଁ? ହେଦେ ମାମୁଁ କାଁ ଆନିଦେଲାନ ରେ, ହେଦେ ଯା। ଏଦେ ନାଇଁ ତାକେ ତ। ହେଦେ ଯା। ଗାଡ଼ି ନେବା ଚପଲ ଘିନି ଯିବୁ ଯା। ମାମୁଁ ଡାକଲାନ ଯା ହେଦେ। ଦେଖି ଦେ ତ ଟିକେ ଗାଡ଼ିରେ ତାକେ। ରୋଜ ଧରିଥିବା ଦେ। ରୋଜ ଧରିଥିବା ଚାବି। ତ ସାଙ୍ଗମାନେ, ଏବେ ହେଲାନ ସନ୍ଧ୍ୟା 6ଟା, ତ ଯାଉଛେଁ ମୁଇଁ ଭିଡ଼ିଓ ଏଡ଼ିଟିଂ କରମି ବୋଇଲେ। ଆମର ରଡୁଥିଲା କେନ୍ତି ବୋଇଲେ ଏଇଟା ଦେଖାବାର୍ ଲାଗି କଲି ଯେ ନାଇଁ ରଡ଼ା, ରଡ଼ ତ ଟିକେ ରହ। କେନ୍ତି? ଆ ଟିକେ ରଡ଼ି, ଆ ଟିକେ ରଡ଼ି। ଆ ଟିକେ ରଡ଼ି, ପୁରା ଭଲସେ। ମା, ଆମର୍ ଘରେ କାଇଁ ଯଦି ପ୍ରୋଗ୍ରାମ ପତର ହେବା କି ନାଇଁ, ତମେ ଆର୍ ମାଇକ୍ ଫାଇକ୍ ନାଇଁ ଆନବ ହେଲା। ଏ ତାକର୍ ରଡ଼ବ ଗୀତଟେ ଦେଇଦେବ, ମୋବାଇଲ ଧରେଇଦେବ, ତୁଇ ସେ ଗୀତ ଗାଇ ଗାଇ ରଡ଼ବୁ। ଗୀତ ଗାଇ ଗାଇ ଟିକେ ରଡ଼ ତ। ନା ବାବୁ। ଲାଜେ ବୁଆ, ଏତ୍କି ବେଲ୍ ତ ଗଲା ଢୁଣ୍ଡେଇ ହଉଥାଏ, ସେ କାଣା ଆନିଥିଲା ହେ, ଟୁଙ୍ଗିଆ ନିଏ, କୁଡ଼ି ନିଏ, ବାଡ଼ି ନିଏ। କିଏ? କିଏ? ଭିଡ଼ିଓ ବନେଇ ଯାଏ। ଏବେ ସେଟା କେତେ ଦୂର ଆମର ଗଲା ବା? ତ ସାଙ୍ଗମାନେ, ମୁଇଁ ଯାଉଛେଁ ଏବେ ଭିଡ଼ିଓ ଏଡ଼ିଟିଂ, ସେ ବି ରଡୁଛେ ଦେଖ। ହଁ, ତ ରହୁଛେଁ, ଆଜିର ଭିଡ଼ିଓଟା ଏଇନେ ଏଣ୍ଡ କରୁଛେଁ। ଭଲ ଲାଗୁଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ବାଏ ବାଏ।